ଜଗନ୍ନାଥ। କୁନୁ କୁନୁ ଚ୍ୟାନେଲକୁ ଆପଣଙ୍କୁ ସ୍ୱାଗତ। ତ ଆଜି ମୁଁ କିଛି ରେସିପି ବନେଇବି ଗଇଁଠା ପିଠା ଆଉ ଅଟାରେ। ତ ଆପଣଙ୍କୁ ଯଦି ଭିଡ଼ିଓଟି ଭଲ ଲାଗେ, ଲାଇକ୍ କରିବେ, ସେୟାର କରିବେ ଆଉ ସବସ୍କ୍ରାଇବ୍ କରିବେ। ଯଦି କମେଣ୍ଟରେ ନିଶ୍ଚିତ ଲେଖିବେ। ତ ଚାଲନ୍ତୁ ଦେଖିବା ଆଜିର ରେସିପି। ପ୍ରଥମେ ଗଇଁଠା ପିଠା ମୁଁ ନେଇଛି। ଏଥିରେ ବୁଲାରେ ଢାଳିକି ତାକୁ ଆଗେ ଚକୁଟି ନେବେ। ଟିକେ ଲୁଣ ପକେଇଦେବେ। ଦେଖିକି ଲୁଣ ପକେଇବେ, ନହେଲେ ପୁରୀ ଲୁଣିଆ ଲାଗିବ। ଆଉ ଚିନି କିଛି ପକେଇଦେବେ। ତାକୁ ଭଲସେ ଚକୁଟିବେ। ତାକୁ ଭଲସେ ଚକୁଟି ଦେବେ, ଖଦଡ଼ା ରଖିବେନି ମଝିରେ। ବେଲିଲା ବେଳେ ଖଦଡ଼ା ଲାଗି ଜଣା ପଡ଼ିବ ଯେ ଭଲସେ ଚକଟା ହେଇନାହିଁ ବୋଲି। ତାକୁ ଭଲସେ ଚକୁଟି ଦେବେ। ଯଦି ପାରିବେ ତ ଗ୍ରାଇଣ୍ଡିଙ୍ଗ କରିଦେବେ ତ ଆହୁରି ଭଲ। ତ ମୁଁ ଗ୍ରାଇଣ୍ଡିଙ୍ଗ କରିନାହିଁ, ମୁଁ ହାତରେ ଚକୁଟି ନେଲି। ଭଲସେ ଚକୁଟି ହେଇଗଲାଣି। ଭଲସେ ଚକୁଟି ସାରିଲାଣି। ତାପରେ ଆମେ ଅଟା ପକେଇଦେବା। ଅଟା ଢାଳି ନେଲି। ପାଣି ଦେବେନି ପ୍ରଥମେ, ଆଗେ ଭଲସେ ଟିକେ ଚକୁଟିବେ, ତାପରେ ଆସ୍ତେ ଆସ୍ତେ ଦେଇକି ପାଣି ଦେଇକି ଚକୁଟିବେ। ଏଥିରେ ଟିକେ ତେଲ ପକେଇବେ। ରିଫାଇନ୍ ତେଲ। ତାପରେ ଚକୁଟିବେ। ଏମିତି ସବୁ ଭଲସେ ମିକ୍ସ କରିଦେବେ। ଦେଖନ୍ତୁ, ଭଲସେ ପୁରା ମିକ୍ସ ହେଇଗଲାଣି। ଟିକେ ଟିକେ ପାଣି ଦଉଥିବେ ଆଉ ଚକୁଟୁଥିବେ। ଏକାଥରେ ଢାଳିବେନି ପାଣି, ପୁଣି ପାଣିଆ ହେଇଯିବ। ତ ଧୀରେ ଧୀରେ ପାଣି ପକଉଥିବେ ଆଉ ଚକୁଟୁଥିବେ। ଦେଖିକି ପାଣି ପକେଇବେ, ନହେଲେ ପାଣିଆ ହେଇଯିବ। ଆଉ ଟିକେ ପାଣି ଲାଗିବ। ତ ଦେଖନ୍ତୁ, ମୁଁ ଚକଟି ନେଲି। ଭଲସେ ଚକଟି ନେବେ। ଦେଖନ୍ତୁ, ମୁଁ ଭଲସେ ଚକଟି ନେଇଛି। ଆଉ ଟିକେ ଦୁଇ ହାତରେ ଆଉ ଟିକେ ଚକଟି ନେବେ, ପୁରୀଟା ଟିକେ ନରମ ଲାଗେ। ଦୁଇ ହାତରେ କେମିତି ଚକଟୁଛି, ସେମିତି ଚକଟି ନେବେ। ତାପରେ ଛୋଟ ଛୋଟ ଗୁଲା କରିଦେବେ। ପୁରୀ କରିବେ ଯେମିତି, ଆପଣ ଯେମିତି ସାଇଜ୍ର ପୁରୀ ଖାଇବେ, ସେମିତି ସାଇଜ୍ର ଗୁଲା କରିନେବେ ଛୋଟ ଛୋଟ କରି। ଦେଖନ୍ତୁ, ଏମିତି ଛୋଟ ଛୋଟ କରି ଗୁଲା କରିନେବେ। ଦେଖନ୍ତୁ, ମୁଁ ଏତିକି ସାରା ଗୁଲା କରିନେଇଛି, ଗୁଲା କରିଦେଇଛି। ଟିକେ ଗୋଟେ ତାଟିଆରେ ତେଲ ଟିକେ ରଖିବେ, ଆଉ ଟିକେ ବେଲଣା ବାଡ଼ିରେ ଟିକେ ତେଲ ଲଗେଇକି ତାକୁ ବେଲି ଦେବେ, ନହେଲେ ଲାଗିଯିବ ବେଲଣା ବାଡ଼ିରେ। ଦେଖନ୍ତୁ, ମୁଁ ତାଟିଆରେ ତେଲ ନେଇଯାଇଛି, ଟିକେ ତେଲ ଲଗେଇ ଦେଇ ତାକୁ ସବୁ ବେଲି ଦେବି। ମୁଁ ବେଲି ସାରିଲିଣି। ଦେଖନ୍ତୁ, କେତେ ସାରା ପୁରୀ ହେଇଛି। ତ ଚାଲନ୍ତୁ, କରେଇରେ ତେଲ ପକେଇବା, ପକେଇକି ତାକୁ ଛାଣିବା। ତେଲ ଗରମ ହେଲାଣି କି ନାହିଁ। ତେଲ ଗରମ ହେଇ ଆସିଲାଣି, ଆଉ ଟିକେ ହବ ଗରମ। ଚାଲନ୍ତୁ, ଗୋଟେ ପୁରୀ ପକେଇକି ଦେଖିବା ତେଲ ଭଲସେ ଗରମ ହେଇଛି କି ନାହିଁ। ଦେଖିବା ଏ ପୁରୀଟି ଫୁଲିବ କି ନାହିଁ। ହଁ, ବଢ଼ିଆ। ଦେଖନ୍ତୁ, ପୁରୀ କେମିତି ମୋର ଫୁଲିଗଲା। ତ ଆପଣମାନେ ବି ଏମିତି କରନ୍ତୁ। ପିଠା ଯଦି ବଳକା ଅଛି ତ ତାହେଲେ ଏମିତି ସୁଜିରେ ପିଠା, ତାହେଲେ ଏମିତି ଅଟା ପକେଇକି ଚକଟିକି ପୁରୀ ବନାନ୍ତୁ। ଆଉ ବହୁତ ବଢ଼ିଆ ନରମ ପୁରୀ ହୁଏ ଆଉ ଖାଇବା ପାଇଁ ବି ବହୁତ ବଢ଼ିଆ ଲାଗେ। ଆପଣ ଭିଡ଼ିଓଟି ଦେଖିଲେ ପୁରୀ କେମିତି ଫୁଲିଗଲା। ଯଦି ଭିଡ଼ିଓଟି ଭଲ ଲାଗେ ତାହେଲେ କମେଣ୍ଟରେ ନିଶ୍ଚିତ ଜଣାଇବେ। ଦେଖନ୍ତୁ, ପୁରୀ କେମିତି ଫୁଲି ଯାଉଛି ସବୁ।